ཆོས་ཀྱི་བགྲོ་གླེང་ཚོགས་པའི་ནང་བཞུགས་པའི་ཚོགས་མི་ལྷན་རྒྱས་ཚང་མ་ལ་སྔ་དྲོ་བདེ་ལེགས་དང་ཇུ་ལེ་ཞུས་ཏེ། དེ་ནས་དེ་རིང་ང་དང་སློབ་ཚན་པོ་འགོ་འཛུགས་ཞུ་ཡིན། ཕུན་ཚོགས་དགེ་ལེགས་བྱེ་བ་བསྐྲུན་པའི་སྐུ། མཐའ་ཡས་འགྲོ་བའི་རེ་བ་སྐོང་བའི་གསུང་། མ་ལུས་ཤེས་བྱ་ཇི་བཞིན་གཟིགས་པའི་ཐུགས། ཤཱཀྱའི་གཙོ་བོ་དེ་ལ་མགོས་ཕྱག་འཚལ། སོང་པ་སང་ན་ད་མདང་ནང་ཙོགས་ལ་དེ་ནས་ང་དང་ག་ཁེ་ཏེ་ནང་ལག་ལེན་37མའི་དེ་ནས་སློབ་ཚན་པོ་ཞུ་བ་ལ། མདང་འདི་ལྟ་ག་ད་ང་དང་ག་དོན་དམ་བྱང་ཆུབ་ཀྱི་སེམས་དེ་ནས་མཉམ་བཞག་ཏུ་སྒོམ་ཚུལ་དང་། དེ་ནས་རྗེས་ཐོབ་ཏུ་ཆགས་ཡུལ་ལ་བདེན་ཞེན་སྤོང་བ་དང་སྡང་ཡུལ་ལ་བདེན་ཞེན་སྤོང་བའི་སྐོར་ལ་དེ་ནས་ཉི་མ་ཁ་ཅིག་ད་ང་དང་དེ་ན་ཞུ་ཡིན་འདུག་སྟེ་ནོག། སོང་པ་སང་ན་ད་དེ་སྐོར་ལ་ངེད་ཅག་ཚང་མ་དེ་ནས་བདེ་མོ་བཅོས་ཏེ་རྒྱལ་ལ་བཅོས་ཏེ་མཁྱེན་ཏེ་ཡོད་པའི་ད་ངའི་རེ་བ་ཡིན། ད་དེ་རིང་ཁེ་ཏེ་ན་ང་དང་མཇུག་གི་དོན་ཟེར་མཁན་པོ་ནོག་ཧ་ལེ། སོང་པ་སང་ན་ད་མཇུག་གི་དོན་ཟེར་མཁན་པོ་ཅིག་དེ་ནས་ག་ས་བཅད་པོ་མཇུག་གི་དོན་པོ་ག་ན་ཡོངས་ཏེ་ནོག་ཟེར་ན། དེ་ཡག་ང་དང་དེ་ནས་ག་དེ་ནས་རྒྱལ་སྲས་ལག་ལེན་37མ་བཤད་ཙ་ན་དེ་ནས་བཤད་བྱའི་ཡན་ལག་བཤད་པ་དང་། བཤད་བྱ་དངོས་བཤད་པ་གཉིས་ལ། ག་བཤད་བྱའི་ཡན་ལག་བཤད་པའི་ནང་ད་ང་དང་དེ་ནས་ག་དེ་ན་བཤད་པ་པོའི་འཆད་ཚུལ་དང་ཉན་པ་པོའི་ཉན་ཚུལ། བཤད་མཁན་ནང་འཆད་མཁན་གཉིས་ཀས་དེ་ནས་ཅི་ཅོ་གོ་བཤད་ཟེར་མཁན་ནི་སྐོར་ལའང་ཞུས་ཏེ་ཡོངས་ཏེ་ནོག། ད་གཉིས་པ་དེ་ནས་བཤད་བྱ་དངོས་ལ་ཡང་དེ་ནས་ང་དང་ཀླད་ཀྱི་དོན། གཞུང་གི་དོན། མཇུག་གི་དོན་ཟེར་ཏེ་གསུམ་གོ་མའི་ས་བཅད་གསུམ་ཡོད་ད་ལེ། འོ་དེ་ས་བཅད་གསུམ་པའི་ནང་ད་ཀླད་ཀྱི་དོན། གཞུང་གི་དོན། མཇུག་གི་དོན། ད་ཀླད་ཀྱི་དོན་ན་ང་དང་ཚར་ཚར། གཞུང་གི་དོན་དངོས་གཞི་ཡང་ང་དང་ཚར་ཚར། ད་འོ་ན་མཇུག་ཏུ་ག་མཇུག་གི་དོན་ཟེར་མཁན་པོ་ནོག། ད་འོ་ན་མཇུག་གི་དོན་པོ་ལ་ད་ནང་བ་ཡང་ས་བཅད་སྒོ་ན་ག་བསླབ་བྱ་ལ་སློབ་ཚུལ་ཅིག་དང་། དོན་བསྡུས་ཏེ་བསྟན་པ་ཟེར་ཏེ་ད་ཡང་མཇུག་པོ་ཁོ་དོན་བསྡུས་ཏེ་བསྟན་པ་ཟེར་མཁན་པོ་ནོག་ཧ་ལེ། འོ་ན་ད་དེ་རིང་འདི་ན་ང་དང་དེ་ནས་བསླབ་བྱ་ལ་སློབ་ཚུལ་ཟེར་མཁན་པོ་ཅིག་ད་རྒྱལ་སྲས་བྱང་ཆུབ་སེམས་དཔའ་རྣམས་ཀྱིས་ད་བསླབ་བྱ་ག་ཟུག་ཞིག་ག་དུས་རྒྱུན་ན་ཉམས་ལེན་མཛད་དེ་ཀྱག་ག་ཟུག་ཞིག་ག་སློབ་ཡོད་ཀྱག་ཟེར་མཁན་པོ་ཅིག། བསླབ་བྱ་ལ་སློབ་ཚུལ་ལ་ང་དང་ད་ཕར་ཕྱིན་དྲུག་ལ་བསླབ་ཚུལ། མདོ་ན་གསུངས་པའི་ཆོས་བཞི་ལ་བསླབ་ཚུལ། ཉོན་མོངས་སྤོང་ཚུལ་ལ་བསླབ་ཚུལ། དྲན་པ་དང་ཤེས་ཧ་ལེ་དེ་ནས་ག་དྲན་ཤེས་བཞིན་དང་ལྡན་པ། ག་གཞན་དོན་སྒྲུབ་ཚུལ་ལ་བསླབ་ཚུལ། དགེ་བ་རྫོགས་བྱང་དུ་བསྔོ་བ་ལ་བསླབ་ཚུལ་ཟེར་ཏེ་ཡང་དེ་ན་ས་བཅད་རྣམ་པ་ལྔ་ཕེས་ཏེ་ཡོངས་ཏེ། ད་དེ་རིང་ང་དང་དེ་ནས་ག་ཕར་ཕྱིན་དྲུག་ལ་བསླབ་ཚུལ་ཟེར་ཏེ་མཇུག་བསྡུ་བའི་འོ་དེ་ན་ནོག་ཧ་ལེ། ད་ཕར་ཕྱིན་དྲུག་ལ་བསླབ་ཚུལ་ཟེར་མཁན་པོ་ཅིག་ཕར་ཕྱིན་དྲུག་ཡོད་དེ་ནོག་ཧ་ལེ། ཕ་རོལ་ཏུ་ཕྱིན་པ་དྲུག་ཟེར་ཏེ་ད་ང་དང་ཚང་མ་རྒྱུས་ཡིན་ནོག། ག་སྦྱིན་པའི་ཕ་རོལ་ཏུ་ཕྱིན་པ། ཚུལ་ཁྲིམས་ཀྱི་ཕ་རོལ་ཏུ་ཕྱིན་པ། བཟོད་པའི་ཕ་རོལ་ཏུ་ཕྱིན་པ། བསམ་གཏན་གྱི་ཕ་རོལ་ཏུ་ཕྱིན་པ། ཤེས་རབ་ཀྱི་ཕ་རོལ་ཏུ་ཕྱིན་པ་ཟེར་ཏེ་ད་འོ་དེ་སྐོར་ལ་ཞུ་ཅེས་ནོག་ཧ་ལེ། སོང་པ་སང་ན་ད་དེ་ན་ད་དེ་རིང་ང་དང་སློབ་ཚན་པོ་ཅི་ནོག་ཟེར་ན་འོ་ད་མཇུག་བསྡུ་བའི་ནང་འོ་ད་སྦྱིན་པའི་ཕ་རོལ་ཏུ་ཕྱིན་པ་ལ་བསླབ་ཚུལ་ཟེར། མདོར་བསྡུ་ན་སྦྱིན་པའི་ཉམས་ལེན་ལ་ད་ང་དང་ག་ཟུག་གི་འཇུག་དགོས་ཟེར་ཀྱག། དེ་ནས་རྒྱལ་སྲས་བྱང་ཆུབ་སེམས་དཔའ་ངོ་ནས་རྣམས་ཀྱིས་དེ་ནས་སྦྱིན་པའི་ཉམས་ལེན་པོ་ག་ཟུག་ཞིག་མཛད་དེ་ཀྱག། འོ་དེ་ན་ང་དང་ག་ཟུག་གི་དེ་ནས་ང་དང་འོ་དེ་ན་ཉམས་ལེན་ན་ག་ཟུག་གི་འཇུག་དགོས་ས་ནོག་ཟེར་མཁན་ནི་སྐོར་ལ་འོ་ད་དེ་རིང་ང་དང་སློབ་ཚན་པོ་འོ་དེ་ནོག་ཧ་ལེ། ད་དེ་རིང་ན་བཟུང་སྟེ་ང་དང་ཕར་ཕྱིན་དྲུག་གི་སྐོར་ལ་ཞུན་ཅིག་ད་ཡོང་ཅེས་ནོག། ཨིན་ན་ཟུག་གི་དེ་ནས་ང་དང་ཕར་ཕྱིན་10་ཟེར་མཁན་ན་ཕར་ཕྱིན་དྲུག་ཟེར་མཁན་ན་དེ་ན་ཚོ་ལ་ཕར་ཕྱིན་དགུ་ཟེར་མཁན་ན་འོ་ཟུག་གི་ཡང་ང་དང་ཕར་ཕྱིན་ལ་མང་པོ་གྲངས་ཀ་བརྒྱབ་པ་ནོག། ད་ཨིན་ན་ཡང་ད་མདོར་བསྡུ་ན་སངས་རྒྱས་ཀྱི་ལམ་ཐམས་ཅད་འོ་སངས་རྒྱས་ཤེས་སི་རྒྱུ་ཐམས་ཅད་ཕར་ཕྱིན་དྲུག་གི་ནང་ན་བསྡུས་ཏེ་ཡོད་ཞུ་ནོག། ད་བསྡུས་ཏེ་ཡོད་ཟེར་མཁན་པོ་ཅིག་ཕར་ཕྱིན་དྲུག་གི་ཉམས་ལེན་མཛད་མཁན་པོ་ཅིག་སངས་རྒྱས་ཤེས་སི་རྒྱུ་ཡོད་ནང་མེད་ནང་ཚང་མ་དེ་ན་ཚང་སྟེ་ཡོད་ཞུ་ནོག། དེ་ན་ཡང་དེ་ནས་ང་དང་ད་དུས་རྒྱུན་ན་ཞུན་ཅིག་ཡོངས་ཏེ་ནོག། སངས་རྒྱས་ཤེས་ལ་བསོད་ནམས་ཀྱི་ཚོགས་དང་ཡེ་ཤེས་ཀྱི་ཚོགས་ཟེར་ཏེ་ཚོགས་གཉིས་བསགས་དགོས་ཟེར་པ་སང་ན་ག་ཕར་ཕྱིན་དང་པོ་ལྔ་ཡང་མེན་ན་སྦྱིན་པ། ཚུལ་ཁྲིམས། བཟོད་པ། བརྩོན་འགྲུས། བསམ་གཏན། འོ་དེ་ལྔ་པོ་ཁེ་ཏེ་ན་བསོད་ནམས་ཀྱི་ཚོགས་རྫོགས་ཟེར་ཞུ་ནོག། ཤེས་རབ་ཀྱི་ཕར་ཕྱིན་གྱི་ཉམས་ལེན་པོ་ཁེ་ཏེ་ན་ཡེ་ཤེས་ཀྱི་ཚོགས་རྫོགས་ཟེར་ཞུ་ནོག། སོང་པ་སང་ན་སངས་རྒྱས་ཤེས་ལ་བསོད་ནམས་ཀྱི་ཚོགས་དང་ཡེ་ཤེས་ཀྱི་ཚོགས་གཉིས་ཚང་དགོས་ཟེར་པ་སང་ན་ད་ཕར་ཕྱིན་དྲུག་གི་ནང་ན་འོ་དེ་བསོད་ནམས་ཀྱི་ཚོགས་དང་ཡེ་ཤེས་ཀྱི་ཚོགས་གཉིས་ཀ་དེ་ནས་ཆ་ཚང་དེ་ནས་དེ་ནང་འཛོམས་ཏེ་ད་དེ་ན་བསྡུས་ཏེ་ཡོད་ཞུ་ནོག། ད་འོ་ན་དེ་རིང་འདི་ནི་ང་དང་སྦྱིན་པའི་ཉམས་ལེན་ནི་སྐོར་ལ་ག་སྦྱིན་པའི་བསླབ་བྱ་ལ་བསླབ་ཚུལ་ལི་སྐོར་ལ་ང་དང་ད་རྒྱལ་སྲས་ལག་ལེན་37མའི་རྩ་བའི་ནང་ཅི་གསུངས་ཏེ་འདུག་ཞུ་ན། བྱང་ཆུབ་འདོད་པས་ལུས་ཀྱང་བཏང་དགོས་ན། ཕྱི་རོལ་དངོས་པོ་རྣམས་ལ་སྨོས་ཅི་དགོས། དེ་ཕྱིར་ལན་དང་རྣམ་སྨིན་མི་རེ་བའི། སྦྱིན་པ་གཏོང་བ་རྒྱལ་སྲས་ལག་ལེན་ཡིན། གསུངས་སེ་འདུག་པ་ལེ། འོ་སོང་པ་སང་ན་ད་བྱང་ཆུབ་འདོད་པས་ཧ་ལེ། བྱང་ཆུབ་འདོད་པས་ཟེར་མཁན་པོ་ཅིག་འོ་ད་དེ་ནི་རྫོགས་པའི་སངས་རྒྱས་ཀྱི་གོ་འཕང་དོན་དུ་གཉེར་མཁན་ཀུན་ནི་ཟེར་ཏེ་ནོག། འོ་ད་སངས་རྒྱས་ཀྱི་གོ་འཕང་ཐོབ་པར་འདོད་པ་ཀུན་ནི་ཟེར་ཏེ་ནོག། བྱང་ཆུབ་འདོད་པ་ཟེར་ན་སྐབས་སུ་བབ་པའི་བྱང་ཆུབ་པོ་ཁྱེར་ཏེ་ན་བླ་ན་མེད་པའི་བྱང་ཆུབ་ཡང་ན་སངས་རྒྱས་ཀྱི་གོ་འཕང་ང་འགོད་པ་སང་ན་ག་བྱང་ཆུབ་འདོད་པས་ཟེར་མཁན་པོ་ཅིག་སངས་རྒྱས་ཀྱི་གོ་འཕང་ཐོབ་པར་འདོད་པའི་འོ་ད་སྐྱེ་བོ་གང་ཟག་སུ་དང་སུ་ཞིག་ཡིན་ན་ཡང་འོ་ཁོང་ཀུན་ནི་ཟེར་ཏེ་ནོག། ལུས་ཀྱང་བཏང་དགོས་ན། འོ་ད་སོང་པ་སང་ན་བྱང་ཆུབ་སངས་རྒྱས་སི་གོ་འཕང་ཐོབ་ཅེས་ལ་ལས་སླ་མོ་ཞིག་མེད་ཀྱག། ཐ་ན་བཟུང་སྟེ་རང་གི་གཟུགས་པོའང་སྦྱིན་པ་བཏང་དགོས་ཤེས་སི་གོ་སྐབས་ཅིག་སླེབས་པ་པོ་ཅིག་དུས་ཚོད་ཅིག་སླེབས་པ་པོ་ཅིག་བཏང་དགོས་སེ་བརྗོད་ནོག། འོ་ད་དེ་ན་ཡང་ང་དང་ཙོགས་དེ་ནས་སོ་སྐྱེས་ཐ་མལ་པོ་ལ་ངོ་ཡང་ཉན་ན་མེད་ཀྱག། ཡིན་ན་ཡང་དེ་ནས་རྒྱལ་སྲས་བྱང་ཆུབ་སེམས་དཔའ་ས་མཐོན་པོ་ལ་གནས་པ་ངོ་ནི་ཁོ་ལུས་སྦྱིན་པ་བཏང་ན་ཡང་ཁོང་ང་ཅང་འགྱོད་སེམས་དང་སེར་སྣ་དང་དེ་ལ་ཕངས་པ་མ་ན་ཡོང་བ་མེད་ཀྱག། སོང་པ་སང་ན་བྱང་ཆུབ་འདོད་པས་ལུས་ཀྱང་བཏང་དགོས་ན། འོ་སངས་རྒྱས་སི་གོ་འཕང་ཐོབ་པར་འདོད་པའི་བདེན་པའི་སེམས་སྟེང་ན་རང་འདུན་པ་དང་འདོད་པ་ཤུགས་ཆེན་མོ་ཡོད་མཁན་ཀུན་ནི་རང་གི་ལུས་རིལ་པོ་འོ་དེ་ནི་གཟུགས་པོ་ཡོངས་རྫོགས་སྦྱིན་པ་བཏང་དགོས་ཟེར་ན་ད་ཡན་ལག་རེ་རེ་རྐང་པ་ལག་པ་མིག་གཟུགས་ཟེར་ར་ཙོགས་ཀུན་ད་བཏང་དགོས་ནང་དགོས། ད་དེ་བ་སང་ད་རུང་ང་དང་དེ་ནི་ལྷ་བཏང་ཅེས་ལ་ལྷ་ཕྱི་རོལ་གྱི་དངོས་པོ་ཟེར་མཁན་པོ་ཅིག་ཕྱི་རོལ་དངོས་པོ་རྣམས་ཀྱང་སྨོས་ཅི་དགོས་ཟེར་མཁན་པོ་ཅིག་ང་དང་ཟ་རྒྱུ་འཐུང་རྒྱུ་གོན་རྒྱུ་འོ་ད་ཅ་ལག་དངོས་པོའི་རིགས་ད་ཅི་ཞིག་བཏང་དགོས་ན་ཡང་ད་ཅང་ཟེར་དགོས་ཤ་མེད་མཁན་ཡིན་ནོག་ཟེར་ཏེ་ནོག། ད་ཧ་ལས་ཀ་བྱང་ཆུབ་འདོད་པས་རང་གི་གཟུགས་པོའང་སྦྱིན་པ་བཏང་དགོས་ཟེར་ན་རང་གི་སྲོག་འང་སྦྱིན་པ་བཏང་དགོས་ཟེར་ན་ཕྱི་རོལ་གྱི་དངོས་པོ་བཏང་དགོས་ཤེས་པོ་ད་ཅི་ཟེར་དགོས་ཡོད་ཀྱག་ཟེར་ཏེ་ནོག། ད་ཕྱི་རོལ་དངོས་པོ་རྣམས་ལ་སྨོས་ཅི་དགོས་ཟེར་ན་ཟེར་དགོས་ཤེས་ཅི་ཡོད་ཀྱག་ཟེར་དང་སྨོས་དགོས་ཤེས་ཅི་ཡོད་ཀྱག་ཞུས་ཏེ་ནོག་ཧ་ལས། སོང་པ་སང་ན་འོ་ཕྱི་རོལ་དངོས་པོ་རྣམས་ལ་སྨོས་ཅི་དགོས། དེ་ཕྱིར་ལན་དང་རྣམ་སྨིན་མི་རེ་བས། སྦྱིན་པ་གཏོང་བ་རྒྱལ་སྲས་ལག་ལེན་ཡིན། འོ་ད་དེའོ་ཁག་ཆེན་མོ་ཞིག་ཆེད་ཀྱག། ག་བྱང་ཆུབ་སེམས་དཔའ་རྣམས་ཀྱིས་སྦྱིན་པ་གཏོང་དགོས་ཤེས་པོ་ད་ཁག་ཅན་ཆེད་ཀྱག། སྦྱིན་པ་བཏང་ཅེས་པོའང་ཁག་ཅན་ཆེད་ཀྱག། གཞན་ལ་ཕན་ཐོགས་སང་བདེན་པའི་ཕན་ཐོགས་ཡོད་ཀྱག། ད་ཡོད་ན་ཡང་དེ་ལ་ང་དང་བསམ་བློ་ཅིག་ཡིན་པོ་ལན་དང་རྣམ་སྨིན་ལ་མི་རེ་བའི་སྒོ་ནས་བཏང་དགོས་ཤེས་པོའང་ཁག་ཅན་ཆེད་ཀྱག། ཧ་ལས་ད་ངས་དག་ས་སྦྱིན་པ་བཏང་ང་ན་བརྟེན་ན་ཨ་བ་སྦྱིན་པ་བཏང་པ་ལ་བརྟེན་ན་ཨི་བ་ང་མིང་ཆེན་མོ་མི་ཡོང་བ་ཧེ། ཞག་ཞིག་ན་ཞག་ཞིག་ན་ཡང་དེ་ཕན་ཡོན་པོ་ང་དེ་ནས་ང་ཨི་བ་ཡང་མིང་ནི་ཟ་རྒྱུ་འཐུང་རྒྱུ་མང་པོ་མི་བཏང་ང་ཧེ། དག་ས་སྦྱིན་པ་བཏང་པ་ལ་བརྟེན་ན་མ་འོངས་པ་ན་ང་ལ་དེ་ནས་སྐྱེ་བ་སྟིང་མ་དེ་ནས་ག་ཁེ་དེ་ན་ད་ཡང་ཅིག་ལོངས་སྤྱོད་ཆེན་མོ་ན་འོ་ཟུག་ཡོང་ཡོང་ང་ནོག། ཡིན་ན་ཡང་ཡོང་ཅེས་པོ་ང་དང་དག་ས་ན་རྣམ་སྨིན་ལ་མ་རེ་བའི་སྒོ་ནས་བཏང་དགོས་ཏེ་ནོག། རྣམ་སྨིན་ཟེར་ན་པོ་ཅིག་དག་ས་སྦྱིན་པ་བཏང་པ་ལ་བརྟེན་ན་དེ་རྣམ་སྨིན་པོ་ལ་མ་འོངས་པ་ན་ང་ལོངས་སྤྱོད་ཆེན་མོ་ཕྱུག་པོ་སོང་པ་སང་ན་དེ་ཅི་ཆེད་ཀྱག་ཟེར་ན་རང་དོན་ལ་འགྱུར་རེད་ཀྱག། བདེན་པའི་ཁོ་རང་ཡུལ་ག་སྦྱིན་པ་བཏང་སའི་ཡུལ་པོ་ལ་ཕན་ཐོགས་མཐའ་གཅིག་ཏུ་ཕན་ཐོགས་སི་བསམ་བློ་མ་བཏང་ང་འོ་དག་ས་ཅིག་ཁོང་ང་སྦྱིན་པ་བཏང་པ་ལ་བརྟེན་ན་མ་འོངས་པ་ན་ང་ཡང་ཨི་བ་ཅིག་མི་ཡོང་ཧ་ཡེ་བསམ་སྟེ་དཔེར་ན་ང་དང་ཡོང་ང་ནོག་ལེ། དཔེར་ན་ང་དང་ག་ཁེ་དེ་ན། དང་དེ་རིང་དུས་ཚོད་ལ་ད་མི་ཡང་ཅིག་འཇོན་པོ་ནང་གྲུང་པོ་ནང་དཔོན་པོའི་རིགས་ཟེར་ན་ཨ་བ་ང་དང་ད་ཅིག་དོན་ཏང་ཙོགས་ཤིག་ཡང་མེད་ན་ཁོང་ང་ཅི་དོང་ཞིག་ཡང་ང་མེད་ན་ང་དང་ཁོང་ང་རྔན་པ་ཙོགས་ཤིག་གིཕ་ཙོགས་ཤིག་ཅིག་བཏང་སྟེ་ཨི་བ་དོ་བ་སང་ཆེ་ཡ་ཆེ་ཡ་རིགས་ང་དང་མི་ཡོང་བ་བསམ་སྟེ་བཏང་ན་དེའོ་ང་དང་སྦྱིན་པ་འགྱུར་ར་མེད་ཀྱག་ལེ། འོ་ད་དེའོ་ང་དང་འཇིག་རྟེན་ནི་ན་ཁོ་དེ་ཙམ་ཞིག་མ་ན་ཨ་ཟུག་ཞིག་གི་ཅང་རྒྱལ་ལེགས་བྱ་བ་རྒྱལ་ལེགས་ཨང་མ་ནོག་ལེ། དཔེར་ན་ག་ང་དང་མི་ཞིག་ག་དོན་ཏང་ཅིག་བཏང་ཡོད་ན་རེ་བ་བརྒྱབ་སྟེ་བཏང་མཁན་ནང་རེ་བ་མ་བརྒྱབ་པ་བཏང་མཁན་པོ་ག་ན་པད་སོ་སོ་འདུག་ཨ་ལེ། འོ་རེ་བ་བརྒྱབ་སྟེ་བཏང་མཁན་པོ་ཅིག་ཁོ་རང་དོན་དག་ཁོ་ལ་ཁར་ཇི་བཏང་སྟེ་དོན་ཏང་ཕུལ་ཏེ་ནོག་མ་གཏོགས་ག་དོན་ཏང་ཕུལ་སའི་མི་ཡ་མཐའ་གཅིག་ཏུ་བརྩེ་བའམ་མཐའ་གཅིག་ཏུ་ཐ་དེའམ་ཡང་མེད་ན་ཁོ་ལ་ཕན་ཐོགས་བཅོས་ཏེ་གཅིག་པོ་བཏང་སྟེ་མ་ནོག་ཨ་ལེ། སོང་པ་སང་ན་འོ་དེ་ག་ན་ང་དང་བསམ་བློའི་ནང་ཀུན་སློང་ནང་འོ་དེ་སྐྱོན་ཞུགས་ན་འོ་དེ་ཡང་འགྲིག་ག་མ་ནོག་གསུངས་ཏེ་ནོག། སོང་པ་སང་ན་ང་དང་ནམ་སང་སྦྱིན་པ་བཏང་ཙ་ན་ལན་དང་རྣམ་སྨིན་ལ་མ་རེ་བ་ཧ་ལེ་དེ་ཟུག་རེ་བ་མེད་པ་བཏང་ན་འོ་དོ་རྒྱལ་ལ་ཡིན་ནོག་གསུངས་ཏེ་ནོག། ལན་དང་རྣམ་སྨིན་ལ་རེ་བའི་ སྒོ་ནས་སྦྱིན་པ་བཏང་སྟོང་ན་བཏང་སམ་བཏང་ན་འོ་དེ་སྦྱིན་པ་ཁེ་ཏེ་ན་རྣམ་པར་དག་པ་ཞིག་གམ་སྤུས་དག་པོ་ཞིག་དང་ཨེ་ནི་ཚད་དང་ལྡན་པ་ཞིག་དང་ཡང་མེད་ན་རྒྱལ་སྲས་བྱང་ཆུབ་སེམས་དཔའ་ངོ་ནས་སྦྱིན་པ་ག་ཟུག་གི་བཏང་ཡོད་འོ་དེ་སྦྱིན་པ་ནང་བཞིན་ཅིག་ཨེ་ནི་འགྱུར་ར་མ་ནོག་གསུངས་སོ། གསུངས་པ་སང་ན་དག་ས་ཅི་གསུངས་སེ་འདུག། དེའི་ཕྱིར་འོ་རྒྱུ་མཚན་དེ་ལ་བརྟེན་ནས། འོ་དེ་ནམ་སང་སྦྱིན་པ་བཏང་ཙ་ན་ལན་ང་དང་ཨ་བ་ཅིག་སྦྱིན་པ་བཏང་པ་ལ་བརྟེན་ན་ཨི་བོ་ང་ལན་ཅིག་མི་ཡོང་བ་ཧེ་བསམ་སྟེ་རེ་བ་བརྒྱབ་སྟེ་མ་བཏང་། དག་ས་སྦྱིན་པ་བཏང་པ་ལ་བརྟེན་ན་མ་འོངས་པ་ན་དེ་རྣམ་སྨིན་པོ་ང་ལ་ཁེར་ལོངས་སྤྱོད་ཆེན་མོ་ཞིག་དང་ང་ཕྱུག་པོ་ཞིག་མི་འགྱུར་ར་ཧེ། ང་ཕྱུག་པོའི་ཕྲུ་གུ་ཞིག་ག་ཕྱུག་པོའི་ཡུལ་ཞིག་ག་མི་སྐྱེ་ཧེ་བསམ་སྟེ་ཨ་ནི་སྦྱིན་པ་བཏང་ན་འོ་དེ་རང་དོན་དུ་འགྱུར་རེད་ཀྱག། སྦྱིན་པའི་བསམ་བློ་ཁེ་ཏེ་ན་ཀུན་སློང་པོ་ཁེ་ཏེ་ན་རྩ་བའི་སྐྱོགས་ཏེ་ཡིན་ཀྱག། གསུངས་པ་སང་ན་དེ་ཕྱིར་ལན་དང་རྣམ་སྨིན་མི་རེ་བ། འོ་ད་རྒྱལ་སྲས་བྱང་ཆུབ་སེམས་དཔའ་རྣམས་ཀྱིས་འོ་སྦྱིན་པ་བཏང་ཙ་ན་འོ་ལན་དང་རྣམ་སྨིན་ལ་རེ་བ་རྩ་བ་ཉིད་ནས་མེད་པ་གཞན་ལ་མཐའ་གཅིག་ཏུ་ཨེ་ནི་ཕན་པའི་བསམ་བློ་ཁོ་རང་གཅིག་པོས་ཨེ་ནི་སྦྱིན་པ་བཏང་མཛད་པ་སང་ན་འོ་དེ་ཁེ་ཏེ་ན་སྦྱིན་པ་ཙམ་ཉན་སྤུས་དག་པོ་འགྱུར་རེད་ཀྱག། ད་ཡིན་ན་ཟུག་གི་ཨེ་ནི་ང་དང་སྦྱིན་པ་ཟེར་པོ་ཅིག་ཨེ་ནི་རང་ལ་ག་ཁེ་ཏེ་ན་ཡོད་པའི་དངོས་པོ་ཧ་ལས་རྒྱུ་ནོར་ལོངས་སྤྱོད་ད་བཟའ་བཏུང་ཅི་ཞིག་ཡིན་ན་ཡང་འོ་དོ་ཕངས་སེམས་དང་ཆགས་སེམས་མེད་པ། ཧ་ལས་འོ་དེ་ལ་སེར་སྣ་གིས་དེ་ནི་མ་བཅིངས་པའི་སྒོ་ནས་ཨེ་ནི་གཞན་ལ་སྦྱིན་པ་བཏང་དགོས་ཤེས་པོ་ཁེ་ཏེ་ན་ང་དང་སྦྱིན་པའི་ངོ་བོ་ནོག་ཧ་ལས། འོ་ན་ད་སྦྱིན་པ་ལ་ནང་འོས་ལ་ང་དང་དེ་ནི་དབྱེ་བ་ཕེས་བཏང་ན་ཨེ་ནི་ག་ཁེ་ཏེ་ན་ཟང་ཟིང་གི་སྦྱིན་པ་ཆོས་ཀྱི་སྦྱིན་པ་མི་འཇིགས་པའི་སྦྱིན་པ་ཞུ་ནོག། འོ་ད་ཟང་ཟིང་གི་སྦྱིན་པ་ཟེར་མཁན་པོ་ཅིག་ཨེ་ནི་ག་ཁེ་ཏེ་ན་ཨེ་ནི་ང་དང་ད་ག་ཁེ་ཏེ་ན་ང་དང་དེ་ནི་ག་ཟ་ཅེས་འཐུང་ཅེས་གོན་ཅེས་འོ་ད་དེ་ན་ཙོགས་ལ་ཅིག་གཞན་ལ་བཟའ་བཏུང་ལོངས་སྤྱོད་ཀྱི་ཨེ་ནི་དངོས་པོ་ཨེ་ནི་མགོ་སྡོམ་ཡོད་མཁན་ཀུན་ལ་འོ་དེ་ང་དང་དེ་ནི་ཕངས་སེམས་དང་སེར་སྣ་ཨེ་ནི་བསམ་བློས་མ་བཅིངས་པ། དེ་ན་ཙོགས་ལ་ལན་དང་རྣམ་སྨིན་ལ་རེ་བ་མེད་པའི་སྒོ་ནས་འོ་གཞན་ལ་མཐའ་གཅིག་ཏུ་ཕན་པའི་བསམ་བློས་ཨེ་ནི་དངོས་པོ་ཨེ་ནི་བཟའ་བཏུང་ལོངས་སྤྱོད་ཅི་ཞིག་བཏང་ན་ཡང་འོ་དོ་ང་དང་ཨེ་ནི་ག་ཁེ་ཏེ་ན་ད་བདེན་པའི་ཨེ་ནི་ག་ང་དང་ཟང་ཟིང་གི་སྦྱིན་པ་འགྱུར་ར་ནོག། ཨེ་ནི་ཆོས་ཀྱི་སྦྱིན་པ་ཟེར་མཁན་པོ་ཅིག་ཨེ་ནི་དེའོ་ཁེ་ཏེ་ན་ང་དང་ཏུར་རྒྱུད་ན་ཨེ་ནི་ག་དེ་དཔེ་ལ་ཅི་བོར་ཏེ་ཡོང་འདུག་ཟེར་ན་དཔེར་ན་ང་དང་སྦྲུལ་ལ་ཨེ་ནི་སྦྲུལ་གྱི་ལོ་རེ་རེ་ན་ཁོ་རང་པགས་པ་བརྗེ་བེད་ཀྱག་ཧ་ལས། ག་ཁེ་ཏེ་ན་པགས་པ་བརྗེ་ཙ་ན་ཨེ་ནི་བན་ཆེ་ཁོའི་པགས་པ་ཟེར་ན་ཁོའི་གོན་ལག་པོ་ཕི་ལོག་གི་དེ་ནི་ག་ཁེ་ཏེ་ན་ཨེ་ནི་པགས་པ་བརྗེ་སྟེ་ཡོང་ཙ་ན་ཨེ་ནི་དེ་ནང་ཤོད་བིངས་ཏེ་པགས་པ་བོར་ཏེ་ན་སྦྲུལ་པོ་ཁོ་རང་ཆད་ཀྱག་ཨིན། འོ་དེ་ཆ་ཙ་ན་ཁོའི་ད་གོན་ལག་པོ་པགས་པ་ཁེ་ཏེ་ན་ཆགས་པ་དང་ཞེན་པ་དེ་ཟུག་ཅང་མེད་པ་ཁོ་རང་བོར་ཏེ་ཆ་ཉན་ཀྱག་ད། དེ་ལ་ཆགས་ཞེན་རྩ་བ་ཉིད་ནས་མེད་པ། ཨེ་ནི་ངའི་པགས་པ་འདི་ཀ་ཡང་བོར་དགོས་ས་ལ་འདི་པགས་པ་ངའི་པགས་པ་ཡིན་པ་བསམ་མཁན་ནི་འོ་ཟུག་གི་ཆགས་ཞེན་རྩ་བ་ཉིད་ནས་མེད་པ་བོར་ཏེ་ཆ་མཁན་ན་ཙོགས་ལ་འོ་ད་ང་དང་ང་སང་གཞན་ལ་སྦྱིན་པ་བཏང་ཙ་ན་འོ་དེ་ནས་ཀ་ཆགས་པ་དང་ཞེན་པ་འོ་ཟུག་རྩ་བ་ཉིད་ནས་མེད་པ་སེར་སྣ་རྩ་བ་ཉིད་ནས་མ་བཅིངས་པ་ཨེ་ནི་སྦྱིན་པ་བཏང་དགོས་ཟེར་ཟེར་ནོག། ད་དེ་ན་ཙོགས་ལ་ང་དང་ཆོས་ཀྱི་སྦྱིན་པ་ཞུ་ན་ཨེ་ནི་གཞན་ལ་ཧ་ལས་དེ་ནས་ཕན་པ་དང་འོ་སངས་རྒྱས་ཀྱི་བསྟན་པ་རྒྱས་ན་བསམ་སྟེ་ཨེ་ནི་ག་ཕ་ང་དང་ཆོས་བཤད་ཚེ་མི་ངུ་ནི་ཨེ་ནི་རྨོངས་པའི་མུན་པ་སེལ་ན་བསམ་སྟེ་ཁོ་ཆོས་ཤིག་ཤེས་ན་ཁོ་ཆོས་དགེ་བ་ཞིག་བསྒྲུབ་ན་ཁོ་སྐྱེ་བ་ཕྱི་མ་ན་ཨེ་ནི་ག་ཁེ་ཏེ་ན་ཁོ་རང་བདེ་བ་དང་སྐྱིད་པོ་དང་ཁོ་ཆོས་རྣམ་པར་དག་པ་ཞིག་སྤུས་དག་པོ་ཞིག་ཤེས་ཏེ་ཆོས་ཀྱི་ཉམས་ལེན་ལ་འཇུག་ན་བསམ་སྟེ་ཨེ་ནི་བསམ་བློ་བསམ་པ་དང་རེ་བས་ཀུན་ནས་བསླངས་ཏེ་གཞན་ལ་དེ་ནི་ཆོས་ཨེ་ནི་ཚིགས་སུ་བཅད་པ་གཅིག་ཨེ་ནི་ང་དང་སྦྱིན་པ་བཏང་ན་ཡང་འོ་དེ་ངོ་ལ་ང་དང་ཅི་ཞུ་ནོག། ཨེ་ནི་ཆོས་ཀྱི་སྦྱིན་པ་ཞུ་ནོག། ཨེ་ནི་དེ་ན་ཙོགས་ལ་དེ་ནི་ག་ང་དང་གི་ནི་ཆོས་ཀྱི་སྦྱིན་པ་བཏང་ཙ་ན་དཔེར་ན་ང་དང་ཆོས་ཀྱི་སྦྱིན་པ་བཏང་ཙ་ན་དེ་འོ་ན་བོར་ཏེ་ཡོང་འདུག་ཨ་ལེ། ཨེ་ནི་ག་ཁེ་ཏེ་ན་ང་དང་དེ་ནི་ག་ཁ་འདོན་དགེ་སྦྱོར་ཅོ་ཙ་ན་ཡང་འོ་ད་ང་དང་བདེན་པའི་ཁ་འདོན་དགེ་སྦྱོར་མཛད་མཁན་ཅིག་ཡིན་ན་ཨེ་ནི་ཕན་པའི་བསམ་བློའམ་ཨེ་ནི་ད་བདེན་པའི་བསམ་བློ་ཀུན་སློང་བཟང་པོ་ཞིག་ཁུར་ཏེ་ཁ་འདོན་དགེ་སྦྱོར་ཅོས་ན་ཨེ་ནི་དེ་ཡ་ཡོད་ན་ཨེ་ནི་ང་དང་ལྷ་དང་གནོད་སྦྱིན་དང་མི་མ་ཡིན་ཅི་དང་མང་པོ་ཡོང་བ་ཀྱག། ང་དང་མཐོང་བ་མེད་ཀྱག། ཨེ་ནི་ང་དང་ཡམ་དོན་ནང་ཁང་པའི་ནང་ལྷ་ཀླུ་གཞི་བདག་ཟེར་ར་ཙོགས། དེ་ན་ད་ལྷ་དང་ལྷ་མ་ཡིན་ཟེར་ར་ཙོགས། ད་འོ་ཟུག་གི་ཨེ་ནི་འགྲོ་བ་སེམས་ཅན་གྱི་རིགས་མང་པོ་ཞིག་ཡོད་པ་སང་ན་ཨེ་ནི་ཁོང་ཚང་མ་ང་དང་སྐྱོར་མཁན་ནི་དེ་ནི་ཁ་འདོན་དགེ་སྦྱོར་ཀུན་ཁེ་ཏེ་ན་ཁོང་ཉམས་ཅོག་གི་ཐོས་ཟེར་ཀྱག། ད་ང་དང་བསམ་བློ་བཟང་པོའམ་ཨེ་ནི་དགེ་ག་ཨེ་ནི་སེམས་ཅན་གཞན་ལ་ཕན་པ་དང་བརྩེ་བའི་བསམ་བློ་ཡོད་མཁན་ནི་མི་ཞིག་གིས་ཨེ་ནི་ཁ་འདོན་དགེ་སྦྱོར་ཅོ་མཁན་པོ་ཅིག་དེ་ལྷ་ཀླུ་གནོད་སྦྱིན་དེ་ཚང་མ་ལ་ཡང་ཨེ་ནི་ཉན་ཅེས་སི་གོ་སྐབས་ཐོབ་སྟེ་ཨེ་ནི་ཁོང་འོ་ང་དང་དེ་ནི་ཆོས་སྟོན་མཁན་པོའམ་གོས་ཏེ་ཨེ་ནི་ཁོང་དེ་དོན་དག་ཀུན་ཤེས་ཏེ་ཨེ་ནི་ཁོ་མདོར་བསྡུ་ན་ཁོང་ཆོས་ཨེ་ནི་ང་དང་ཆོས་བཏང་མཁན་ནང་ཙོགས་ཆེད་ཀྱག་ད། ད་གའོ་ང་དང་རང་དེ་ནི་ག་ཁ་འདོན་དགེ་སྦྱོར་ཅོ་མཁན་ནི་མི་ཡ་ཨེ་ནི་སེམས་ཅན་གཞན་ལ་ཕན་པའི་བསམ་བློ་དང་བྱམས་པ་དང་བརྩེ་བ་རྩ་བ་ཉིད་ནས་མེད་མཁན་ནི་མི་ཞིག་ཡིན་ན་ཨེ་ནི་དེ་ཙམ་ཞིག་ཁོང་ང་ཕན་ཐོགས་ཡོང་བ་མེད་ཀྱག་ད། ཕན་ཐོགས་ལ་འགྱུར་བ་མེད་ཀྱག་ད། ད་གལ་ཏེ་འོ་ཟུག་གི་ང་ཏང་སྦྱིན་པ་བཏང་ཡོད་ན་ཀ་ཆོས་ཀྱི་སྦྱིན་པ་ང་ཏང་ད་ཟུག་གི་ཆོས་བཤད་མཁན་ནི་མི་རེ་ཡིན་ན་ད་ང་ཏང་ཆོས་བཤད་ཙ་ན་ད་ང་ཏང་དེའང་ཁེ་ཏང་ནམ་སང་ང་ཏང་མི་ཆོས་ཀ་ཟུག་ཞིག་བཤད་ན་ཡང་ད་ང་མིང་ཆེན་མོ་མི་ཡོང་བ་ཧེ། ང་སྐད་གྲགས་ཆེན་མོ་མི་ཡོང་བ་ཧེ། ང་ཨང་བ་ཆོས་ཤིག་བཤད་ན་ཨི་ངོ་བ་དེ་ནི་ཁོང་འབུལ་བ་ཞིག་ཕུལ་ལོ་མི་ཕུལ་ལ་ཧེ་བསམ་སྟེ་ཨི་ངོ་བ་པེ་ནེ་དང་ཨི་ཟུག་གི་རེ་བ་ཅི་དང་སྐྱབས་ཏེ་ང་ཏང་ཆོས་བཤད་དེ་ན་ཆོས་པོ་ཆོས་ལ་འགྱུར་ར་མེད་ཀྱག། ད་དེ་ཀ་ན་ང་ཏང་སྡིག་པ་འགྱུར་རེད་ཀྱག། འོ་ད་ཆོས་བཤད་ཙ་ན་ནམ་སང་རྩེ་གཅིག་ཏུ་ཕན་པའི་ཀ་ཆོས་བཤད་ཚེ་མི་ཀུན་ལ་ག་འགྲོ་བ་སེམས་ཅན་སུ་དང་སུ་ཞིག་ཡིན་ན་ཁོ་ལ་ཕན་པའི་བསམ་བློའི་ཀུན་ནས་བསླངས་ཏེ་མ་གཏོགས་རང་གི་མིང་ཆེན་མོ་དང་རང་གི་དོན་དག་སྒྲུབ་ཅེས་ནང་རང་གི་འདོད་པ་སྒྲུབ་ཅེས་སི་ཕིའ་ཆོས་བཤད་ན། འོ་དོ་ཆོས་ཀྱི་སྦྱིན་པ་རྣམ་དག་ཅིག་ག་འགྱུར་ར་མེད་ཀྱག། ད་དེ་ན་ཚོ་ལ་ང་ཏང་ཁ་འདོན་དགེ་སྦྱོར་སྐྱོར་མཁན་ཅིག་ཡིན་ན་ཡང་འོ་སྐད་གསང་པོ་ཚིག་དག་པོ་བཅོས་ཏེ་སྐྱོར་ཏེ་བྱམས་པ་དང་ཕན་པའི་བསམ་བློའི་ཀུན་ནས་བསླངས་ཏེ་སྐྱོར་ན་ཡམ་དོན་ན་ཡོད་མཁན་ནི་འགྲོ་བ་རིགས་མང་པོ་ཞིག་ག་དེ་ནི་ག་ཁེ་ཏེ་ན་འོ་ཕན་ནི་ཀྱག་ཧ་ལེ། ད་དེ་ཁོང་ང་ཆོས་ཐོས་ཏེ་ཁོང་ང་དེ་ནི་ཆོས་ཀྱི་ཐོས་པ་བསགས་ཀྱག། ད་དེ་ཐོས་པ་བསགས་པོ་ཅིག་འོ་ཟུག་གི་དེ་ནི་ལྷ་ཀླུ་དེ་ན་ཚོ་ལ་མི་དང་མི་མ་ཡིན་ཅི་དང་ཅི་ཞིག་ཡོད་ན་ཁོང་མཐུ་དང་ནུས་པ་ཆེན་མོ་ཡོད་པ་སང་ན་གལ་ཏེ་ང་ཏང་ཁོ་བ་ཆོས་བཤད་དེ་ཕན་པའི་བསམ་བློའི་བརྩེ་བའི་བསམ་པའི་ཆོས་བཤད་དང་པོ་ཅིག་ཁོང་ང་གྲོགས་འཕྲིན་ལས་སྒྲུབ་ཅེས་སི་མཐུ་དང་ནུས་པ་ཡོད་པ་སང་ན་ང་ཏང་ཨིན་ཅི་མིན་ཅི་ཨང་བ་བཅོལ་མི་དགོས་ཤེས། ཁོང་ཨིན་བ་ཡ་ཏོ་བཅོས་ཏེ་རོགས་བཅོས་ཏེ་ང་ཏང་དེ་ནི་ག་ཁེ་ཏེ་ན་རྐྱེན་ངན་བར་ཆད་མི་ཡོང་ཅེས། འོ་བྱ་བ་ལམ་འགྲོ་ཡོང་ཅེས་སི་གྲོགས་འཕྲིན་ལས་ཀུན་ཁེ་ཏེ་ན་སྒྲུབ་ཉན་ནས་ཞུ་བ་ནོག། སོང་པ་སང་ན་ང་ཏང་ཨང་བ་རེ་བ་དང་དེ་ཟུག་ཅང་མེད་པ་ཧ་ལེ། འོ་ཁོ་རང་ལ་ཕན་ན་བསམ་སྟེ་སེམས་ཅན་མང་པོ་ཞིག་ག་དེ་ནི་ངས་དེ་རིང་ཁ་འདོན་དེ་དགེ་སྦྱོར་སྐྱོར་མཁན་ནི་ཚིག་པོ་ཐོས་ཏེ་ཁོ་ཨ་དེ་ནི་ཆོས་ཀྱི་ཐོས་པ་རྒྱ་ཆེན་མོ་ཞིག་བསགས་ན་བསམ་སྟེ་ཨིའུ་སངས་རྒྱས་སི་གསུང་རྩ་ཆེན་པོ་བསམ་གྱིས་མི་ཁྱབ་པ་ཞིག་ཡིན་ནོག། ང་རང་ཤེས་ས་མ་ཟད་ཡང་ཡམ་དོན་ན་ཡོད་མཁན་ནི་ཨི་འགྲོ་བ་དེ་ནི་ག་ཁེ་ཏེ་ན་ད་ང་ཏང་ལྷ་ཀླུ་དེ་ནི་ས་བདག་གཞི་བདག་ཟེར་ར་ཙོགས་དེ་སྔོན་ལ་ཡང་འོ་ཁོ་ཚོར་ན་ཅི་མ་རུང་བསམ་པའི་ང་ཏང་བསམ་བློའི་བཟང་པོའི་ཀུན་ནས་བསླངས་ཏེ་ང་ཏང་བཏོན་ན་བདེན་པའི་100%ཁོང་ང་ཕན་ནི་ཀྱག་ད། ད་དེ་ན་ཙོགས་ལ་ག་ཁེ་ཏེ་ན་ང་ཏང་མི་འཇིགས་པའི་སྦྱིན་པ་ཟེར་མཁན་པོ་ཅིག། མི་འཇིགས་པའི་སྦྱིན་པ་ཟེར་མཁན་པོ་ཅིག་ད་གཞན་ཉམ་ཐག་པོ་ཧ་ལེ། དཔེར་ན་ག་ཁེ་ཏེ་ན་སེམས་ཅན་དེ་ནི་ག་ང་ཏང་ད་ང་ཏང་མི་འོ་དེ་ནི་ཉམ་ཆུང་ངལ་བ་ཅན་དེ་ན་ཙོགས་ལ་དེ་ནི་ག་ཁེ་ཏེ་ན་རོགས་བཅོ་མཁན་སུའང་མེད་ཙ་ན་འོ་དེ་ཙ་ན་ང་ཏང་རོགས་བཅོས་ཏེ་ད་ག་དཔེར་ན་མི་རིགས་ཅིག་ཡིན་ན་ཁོ་ཟུར་མོ་ཡོངས་ཏེ་ཁོ་རོགས་མེད་མཁན་མཐོང་མཁན་པོ་ཅིག་ང་ཏང་ཨ་སང་ཁོའི་ཟུར་མོ་སྐྱོབ་ཅེས་སི་ཕིའ་བསམ་བློ་བཟང་པོས་ཁོ་ལ་ཕན་པའི་བསམ་བློའི་ཀུན་ནས་བཏང་སྟེ་ཁོ་ལ་ནད་གཡོག་བཅོས་ཏེ་ན་འོ་ཟུག་རོགས་བཅོས་ན་འོ་ད་དེ་འུན་ཁེ་ཏེ་ན་ང་ཏང་མི་འཇིགས་པའི་དེ་ན་ཙོགས་ལ་སེམས་ཅན་ཉམ་ཐག་པོ་ཧ་ལེ་སྐྱབས་མེད་མཁན་མགོན་མེད་མཁན་ཀུན་ནི་འོ་ང་ཏང་བཟང་བོ་ལ་ཡ་ཏོ་བཅོས་ན་བདེན་པ་དེ་འུན་བདེན་པའི་རང་ཁག་ཅན་ཆེ་ཀྱག། ད་ང་ཏང་བར་བ་ལ་ང་ཏང་ཡུལ་ངུན་ལའང་ཡོང་འདུག་ག་ལེ། དཔེར་ན་ང་ཏང་ལ་དྭགས་ཀུན་ལ་ཁེ་ཏེ་ན་ག་ཁེ་ཏེ་ན་དེ་ནི་ག་ཨ་བ་ལེ་ཨ་མ་ལེ་ཁ་ཅིག་རང་ང་ཕྲུ་གུ་མ་འབྱོར། ད་ཚེ་མཇུག་པའི་ཀ་རང་ང་ཕྲུ་གུ་སྟབས་ཡར་བཏང་མཁན་ནི་མེད། ཨེ་ཟུག་ལུས་ཆ་སོང་པ་སང་ན་ད་དེ་ནི་ཟ་ཆས་འཐུང་ཆས་སང་དེ་ཙམ་ཞིག་མེད་པ། འདུག་སའི་ཁང་པ་ངོ་ན་དེ་ཙམ་ཞིག་མེད་པ། ད་མ་ན་དཀོན་མོ་དཀོན་མོ་བཅོས་ཏེ་སོང་སྟེ་ཡོང་འདུག་བ་ལེ། འོ་དེ་འུན་ཙ་ན་ང་ཏང་འོ་ད་བདེན་པའི་ཆོས་ཤེས་ཏེ་ཆོས་སི་བསམ་བློ་བཏང་ཡོད་ན་མི་བཏང་ཆས་ལ་གཏོང་ཟེར་ཆས་ལ་ལྟ་མི་དགོས་ཤེས། ང་ཏང་རང་ན་རང་བསམ་བློ་བཏང་སྟེ་ཁོང་ང་ཟ་ཆས་འཐུང་ཆས་དཔེར་ན་ང་ཏང་དང་དེ་རིང་གི་དུས་ཚོད་ལ་ང་ཏང་ལ་དྭགས་སི་ནང་རེ་རེ་གཉིས་གཉིས་ང་ཏང་ཡུལ་ཚང་མ་ལ་མཐོང་འདུག་བ་ལེ། འོ་ད་དེ་ན་ཙོགས་ལ་དེ་ནི་ཁ་ཅིག་ཁེ་ཏེ་ན་ག་རང་ཕྲུ་གུ་ནང་མཉམ་པོ་ལྟ་བ་མ་མཐུན། བསམ་བློ་ཁུར་སྟངས་མ་མཐུན། ཡང་མེད་ན་ཕྲུ་གུ་ནི་སང་ཅིག་ན་ཁོ་བཙོག་པོའང་བཅོས་འགྲོ། འོ་ཟུག་གི་མ་མཐུན་ཨ་བ་ཨ་མ་རྒན་རྒོན་ཁ་ཅིག་ཡང་ཁོ་རང་ཁ་ངུ་ཐབས་ཤ་རེ་ན་འདུག་སྟེ་ཟ་རྒྱུ་འཐུང་རྒྱུ་བདེན་པའི་མ་ན་ཐབས་ཆག་རེ་ཀ་འདུག་འདུག་ག་ལེ། ད་འོ་དེ་ཀུན་ང་ཏང་མཐོང་ཙ་ན་འོ་དེ་ཀུན་ང་ཏང་ཧ་གོ་ཨན་པོ་ཅིག་ད་ང་ཏང་ཨེ་སང་ང་ཏང་ནི་ཡོད་ཡོད་དེ་ནོག་ནང་ན་མ་ན་ཅ་ལག་དངོས་པོ་མི་འདྲ་པེ་ནེ་བེང་ཡིན་ན་མི་འདྲ་མང་པོ་ཡོད་དེ་ནོག། ཡིན་ན་དེ་ཀུན་ལ་ང་ཏང་ཏང་ང་ཕོད་ད་མི་ནུག་ག་ལེ། འོ་དེ་ཀུན་ལ་ང་ཏང་ཏང་ང་མི་ནུག་ག་ལེ་ད། དཔེར་ན་ངེ་ཞང་རང་གཟིགས་སང་ངེ་ཞང་ཨི་ཀ་ན་ངེ་དག་ས་ང་ཏང་ཨི་ཀ་ན་ཆོས་ཉན་ནི་ཅིག་ཨིན་ན་ཡོད་ཀ་ནི་མང་པོ་མི་མང་པོ་ཞིག་ང་ཏང་རང་ང་ཙམ་ཞིག་འདུག་ད། བདེན་པའི་ཟས་ཏེ་མི་ཚར་ཅེས། འཐུངས་ཏེ་མི་ཚར་ཅེས། གོན་ཏེ་མི་ཚར་ཅེས་འདུག་ག་ད་ལ། ཡིན་ན་ཡམ་དོན་ལ་ཡོད་ཀ་ནི་ཉམ་ཐག་དེ་ནི་ཉམ་ཆུང་ངལ་བ་ཅན་ཅི་དང་ང་ཏང་རོགས་ཅི་དང་བཅོ་རུ་བ། རྩ་བ་སྙིང་ན་ང་ཏང་མ་ཅོ་མཁན་མང་པོ་འདུག་བ་ལེ། བདེན་པའི་མ་ཅོ་མཁན་མ་རང་སྣང་བ་བཏགས་ཏེ་ད་རུང་པེ་ནེ་མང་པོ་ཆ་ཡན་པོ་ཅིག་ད་པེ་ནེ་ང་མང་པོ་སོང་ཏོག་ད་ག་རི་ཡང་རྗེབ་དགོས་ཤ་མེད་ན་ཧེ། འོ་ད་དེ་ནས་ཡང་ཁང་པ་ཡང་ད་རུང་ཐོག་ཚད་ཅིག་རྩིག་དགོས་ཤ་མེད་ན་ཧེ། འོ་ད་ཡང་འདི་ག་ཁང་པ་འགྲིག་ཏོག་ཡང་དེ་འོང་ཞིག་ག་ཅིག་རྩིག་དགོས། ང་ཏང་འོ་ཟུག་གི་འཆར་གཞི་མང་པོ་རིག་ཅེས་མ་གཏོགས་གཞན་ལ་སྦྱིན་པ་བཏང་ཅེས་ནང་གཞན་ལ་དེ་ནས་གཞན་སྡུག་བསྔལ་ལ་སྐྱོབ་ཅེས་ནང་ འོ་དེ་ནས་གཞན་ལ་ཆོས་དང་ཟང་ཟིང་དང་ཨེ་ནི་མི་འཇིགས་པའི་སྦྱིན་པ་ལ་སོགས་པ་ང་ཏང་འཇུག་ཉན་ཅེས་མི་ནུག་ལེ། ད་ཨིན་ན་ཚུགས་ཀྱི་མི་འཇིགས་པའི་སྦྱིན་པའི་ནང་ཚང་མ་སང་མཆོག་ཏུ་གྱུར་པ་དེ་ཨེ་ནི་གཞན་གྱི་སྲོག་སྐྱོབ་ཅེས་དང་གཞན་གྱི་ཚེ་སྐྱོབ་ཅེས། དཔེར་ན་སེམས་ཅན་ཨེ་ནི་ག་ཁེ་ཏེ་ན་ང་ཏང་ཚེ་ཐར་ལ་བཏང་ཅེས་ཟེར་ར་ཙོགས། འོ་དེ་ན་ཙོགས་ལ་ང་ཏང་དེ་ནས་ག་ཤ་ཟ་མཁན་ལ་ཨེ་ནི་ངོ་རྒོལ་ཅོ་ཅེས་ཟེར་ར་ཙོགས། ཨེ་ནི་ཤ་རང་ངི་སང་ཤ་མ་ཟ་འདུག་ཅེས་ཟེར་ར་ཙོགས། འོ་ད་དེ་ན་ཙོགས་འོ་དེ་ཚང་མ་ཁེ་ཏེ་ན་ང་ཏང་ཅི་ཡིན་ཀྱག་ཟེར་ན་མི་འཇིགས་པའི་སྦྱིན་པ་ཡིན་ཀྱག། གཞན་གྱི་སྲོག་སྐྱོབ་སྟེ་ཡིན་ཀྱག། གཞན་གྱི་སྲོག་ལ་ང་ཏང་དེ་ནས་ག་ཁེ་ཏེ་ན་བརྩེ་བ་ཅོས་ཏེ་ཀ་ཟ་གཅེས་པ་བཟུང་ཅོས་ཏེ་ཡིན་ཀྱག། འོ་སོང་པ་སང་ན་འོ་ད་དེ་ཀུན་ཁེ་ཏེ་ན་ང་ཏང་བདེན་པའི་རང་ཨེ་ནི་ང་ཏང་ཚང་མ་ལ་ཁག་ཅན་ཆེད་ཀྱག་ཧ་ལེ་ད། འོ་སོང་པ་སང་ན་ད་དེ་ཀ་ན་ད་ང་ཏང་ཚང་མ་ཨེ་ནི་ནམ་སང་ད་ཡང་ང་ཏང་ལྟོས་ཅིག་ཤེས་དགོས་ས་ནོག། ཨེ་ནི་ག་སྦྱིན་པ་བཏང་ཙ་ན་ཡང་ང་ཏང་མི་རིགས་གཅིག་ལྟོས་འོང་ནོག། ང་ཏང་དག་ས་ཨེ་ནི་བློ་སྦྱོང་བའི་ཕྱག་དཔེ་ངོ་ནས་ན་དེ་ཅི་གསུངས་ཏེ་འདུག་ཟེར་ན། ཧ་ལེ་དེ་ནི་རྣ་བའི་ལྷན་པ་འདྲ་གསུངས་ཏེ་འདུག་བ་ལེ། འོ་རྣ་བའི་ལྷན་པ་འདྲ་ཟེར་པོ་ཅིག་ཅི་གསུངས་ཏེ་ནོག་ཟེར་ན། ང་ཏང་དཔེར་ན་ང་ཏང་ད་ང་ཏང་རྐང་པ་བདེ་མོ་ཞིག་ག་ཡང་མིན་ན་ལྷ་ཤ་བདེ་མོ་ཞིག་ག་རྨ་ཅི་དང་ད་སོང་སྟེ་ཤ་ཨི་ཟུག་བཅད་དགོས་ཤ་ཡིན་ན་ཨེ་ནི་རྣ་བཅད་དེ་རྣ་ཁུང་པོ་བཅད་དེ་ཨེ་ནི་ང་ཏང་ལྷ་ཤའི་ཀ་དེ་ནི་ལྷན་པ་བརྒྱབ་ན་འོ་དེ་མི་ཅི་ནོག། འོ་ད་ཅང་མ་ཤེས་མཁན། ཧ་ལེ། འོ་ད་ང་ཏང་ལྐུགས་པ་རྨོངས་པ་མ་ཤེས་པ། འོ་ད་ང་ཏང་བདེན་པ་དེ་ནི་འོ་སོང་པ་སང་འོ་དེ་ན་ཙོགས་ལ་ང་ཏང་བར་བར་ལ་ཡང་སྦྱིན་པ་དང་གཞན་ལ་ཕན་ཐོགས་ཅོས་བསམ་མིན་ཅིག། ཨེ་ནི་གཞན་ལ་རྫུན་གཏོང་ཧམ་པ་བཤད་མགོ་སྐོར་བཏང་སྟེ་པེ་ནེ་རྒྱུ་ནོར་ལོངས་སྤྱོད་བསགས་ཏེ་ན་འོ་ད་དེ་ནི་ང་དགེ་འདུན་ལ་ཨེ་ནི་མང་ཇ་ཕུལ་ལེད་པ། ཨེ་ནི་ད་ཅིག་ཡ་ཅིག་ཉམ་ཐག་ག་དེ་ནི་ག་ཁེ་ཏེ་ན་སྦྱིན་པ་བཏང་ཡོད་པ། ཨེ་ནི་གཞན་ལ་འོ་ཟུག་བཏང་ཡོད་པ་ཟེར་ན་འོ་དོ་ཡང་ཙ་པིག་ནོར་ཏེ་ཡིན་ཀྱག་ཧ་ལེ། ག་ཁེ་ཏེ་ན་སྦྱིན་པ་བཏང་ང་ལ་སྦྱིན་པ་བཏང་ཅེས་སི་རྒྱུ་དངོས་པོ་ཁེ་ཏེ་ན་འོ་དེ་ནི་ང་ཏང་སྤུས་དག་པོ་ཞིག་དང་གཙང་མ་ཞིག་དང་འོ་ཟུག་ཞིག་དགོས་སྲིད་ཀྱག། ད་སྤུས་དག་པོ་དང་གཙང་མ་ཟེར་པོ་ཅིག་ང་ཏང་དེ་ནི་དེའོ་ཁེ་ཏེ་ན་ཨེ་ནི་ག་ཁེ་ཏེ་ན་ཀུན་སློང་ཧ་ལེ། མདོར་བསྡུ་ན་ཀུན་སློང་པོ་ཁེ་ཏེ་ན་ངན་པའི་བསམ་བློའི་སྒོ་ན་བསགས་མཁན་མ་ཡིན་མཁན་ཅིག། ཨེ་ནི་དེའི་དངོས་པོ་ཁེ་ཏེ་ན་རྐུས་ཏེ་སྦས་ཏེ་བཅོམས་ཏེ་ཁྱོངས་ཏེ་དངོས་པོ་མ་ཡིན་མཁན་ཅིག། འོ་དཔེར་ན་ང་ཏང་ད་བར་བར་ལ་དེ་ཡོང་སྲིད་ཅ་ནོག་ལེ། དཔེར་ན་ང་ཏང་ལ་དྭགས་ཀུན་ལ་ཙ་པིག་ཙ་པིག་ཡོང་འདུག་ག་ལེ། དཔེར་ན་མི་རིགས་ཅིག་དེ་ནི་ག་དམག་མི་ནང་མཉམ་པོ་ཨེ་ནི་འབྲེལ་བ་བཅོས་ཏེ་ཨེ་ནི་དམག་མི་ཅ་ལག་ཚང་མ་རྐུས་ཏེ་སྦས་ཏེ་ཁྱོངས་ཏེ་དེའོ་ཚོང་བཏང་སྟེ་ཨེ་ནི་ད་དེ་ཀ་ན་དེ་ནི་ག་ད་དགོན་པ་ཀུན་ལ་འགྱེད་མང་པོ་ཇ་ཕུལ་ཅེས། ཨེ་ནི་མི་མང་ལ་ཡམ་དོན་ལ་ཆོས་ཅི་དང་བཀའ་ཆོས་ཅི་དང་སལ་ཙ་ན་དེ་ན་འགྱེད་ཅི་སྦྱིན་བདག་བིངས་ཏེ་འོ་ཟུག་བཏང་ཅེས་ཡང་ཡོང་འདུག་ག་ལེ། སོང་པ་སང་ན་ད་ག་དམག་མི་ཅ་ལག་དངོས་པོ་ཀུན་ཁེ་ཏེ་ན་ཨེ་ནི་རྒྱ་གར་གཞུང་གི་ཅ་ལག་དངོས་པོ་ཡིན་པ་སང་ན་རྒྱ་གར་གྱི་མི་འོ་ད་ཀ་རོར་130ཡི་ཅ་ལག་ཡིན་པ་སང་ན་དེ་མི་ཚང་མའི་ཅ་ལག་པོ་རྐུས་ཏེ་ཁྱོངས་ཏེ་ཨེ་ནི་ང་ཏང་ཧམ་པ་བཤད་དེ་ཁྱོངས་ཏེ་ཡང་མིན་ན་རྫུན་བཏང་སྟེ་ཁྱོངས་ཏེ་ཨེ་ནི་ད་སོང་པ་སང་ན་དེ་ནི་དེ་ཀ་ན་ད་ང་ཏང་ཆོས་ལ་ཨེ་ནི་ཆ་ཅེས་དཀགས་པོ་ནོག་ལེ། འོ་ད་དེ་ཀུན་ང་ཏང་ཚང་མ་ཤེས་སེ་འདུག་དགོས་ཤེས་པོ་ཨེ་ནི་མ་ཁག་ཅན་ཆེད་ཀྱག་ད་ཧ་ལེ། དེ་མེད་ན་དེ་ན་ཙོགས་ལ་ད་ག་ངེས་ཅང་གང་ངོ་ཞིག་ལས་ཁུངས་ཅིག་གང་ངོ་ཞིག་ཡང་མེད་ན་ཚོགས་པ་ཞིག་ཡིན་ན་ལས་ཤིག་ཕྱག་ལས་ཤིག་མཛད་དེ་ན་ཡང་འོ་ད་དེ་ཀ་ན་ང་ཏང་རྐུས་ཏེ་སྦས་ཏེ་བཅོམས་ཏེ་ཡང་མེད་ན་གཡོ་སྒྱུ་ཕྲ་མ་ཅི་དང་བཀོལ་ཏེ་པེ་ནེ་ཁྱོངས་ཏེ་ན་ཨེ་ནི་ད་དེ་བ་ང་ཏང་བསྐང་གསོལ་བཏང་ཡ་ཆོས་སིལ་བཏང་ཡ་ཨེ་ནི་དགེ་འདུན་པ་མང་པོ་ཞུས་ཟེར་ར་ཙོགས། དེ་ན་ཙོགས་ལ་ཨེ་ནི་གཞན་ལ་དེ་ནི་ཨེ་ནི་སྦྱིན་པ་བཏང་ཡ་ཟེར་ཅེས་འོ་ཟུག་རེ་ཕྱག་ལས་ལ་མཛད་དེ་ན། དེའོ་ང་ཏང་ཙ་པིག་ནོར་ཏེ་ཡིན་ཀྱག། ག་ཁེ་ཏེ་ན་སྦྱིན་པ་བཏང་ང་ལ་སྦྱིན་པ་བཏང་ཅེས་སི་རྒྱུ་དངོས་པོ་ཁེ་ཏེ་ན་འོ་རང་ཡིན་ད་དཀའ་ངལ་བར་དོ་རྒྱབ་ཏུ་བསགས་ཏེ་ཡང་མིན་ན་དྲང་པོ་དྲང་རྐྱང་བླ་མ་དཀོན་མཆོག་བཅོས་ཏེ་བསགས་མཁན་ཅིག་གི་ཨེ་ནི་ཅ་ལག་དངོས་པོ་ཞིག་ཡིན་ན་དེའོ་སྦྱིན་པ་ལ་འགྱུར་རེད་ཀྱག། ཨེ་ནི་གཞན་ཨེ་ནི་སྦྱིན་པ་ལ་འགྱུར་ར་མེད་ཀྱག། ད་དེའོ་མི་འགྱུར་མཁན་པོ་དག་ས་ང་ཏང་ལྟ་དཔེ་གསུངས་ཏེ་འདུག་ག་ལེ། འོ་དེ་ནས་ག་ཁེ་ཏེ་ན་ཨེ་ནི་རྣ་བའི་དཔེར་ན་ང་ཏང་རྐུས་ཏེ་ཁྱོངས་ན་ང་ཏང་ཅི་ཞིག་ད་ང་ཏང་མ་བྱིན་ལེན་ཆོག་ག་མེ་ནོག། མི་དགེ་བཅུ་སྤོང་གི་ང་ཏང་ཚུལ་ཁྲིམས་ཁ་བླངས་ཏེ་ཡོད་ཀྱག། མི་དགེ་བཅུ་སྤོང་གི་ཚུལ་ཁྲིམས་པོ་མ་སྲུང་ང་ཚུལ་ཁྲིམས་སྦྱིན་པ་བཏང་ཅེས་སི་ཕི་ཡ་ཚུལ་ཁྲིམས་པོ་ཨེ་ནི་ཁ་ར་སྣ་ར་ལ་ཆ་བཅུག་སྟེ་ཅ་ལག་དངོས་པོ་བསགས་ཏེ་ཨེ་ནི་སྦྱིན་པ་བཏང་ན་འོ་དོ་མ་འགྲིག་ག་ནོག་འོ་ཟེར་ཏེ་ནོག། ཁོ་ཕར་ཕྱིན་སྦྱིན་པ་སང་ཚུལ་ཁྲིམས་པོ་ཨེ་ནི་ཁག་ཆེ་ཡིན་ནོག་ལེ། འོ་སོང་པ་སང་ན་ཨེ་ནི་ཚུལ་ཁྲིམས་སྲུང་ཅེས་པོ་ཁ་བྲལ་སྣ་རལ་ཀ་ཟུག་ཆ་ན་སོང་སྟེ་ན་རྐུས་ཏེ་སྦས་ཏེ་ཁྱོངས་ཏེ་ཨེ་ནི་འོ་ཟུག་རྐུན་མ་རྐུ་ཆོག་ག་མ་ནོག། རྫུན་བཏང་ཆོག་ག་མ་ནོག། འོ་དེ་ཚང་མ་བཅོ་ཨིན་ཅིག་ཨེ་ནི་ད་ཡང་སྦྱིན་པ་བཏང་ཅེས་སི་ཅ་ལག་དངོས་པོ་བསགས་ན་འོ་དེ་ཚང་མ་ནོར་ཏེ་ཡིན་ཀྱག་ད། འོ་དེ་ཚང་མ་མ་འགྲིག་ག་ཡིན་ཀྱག་ད། ད་དེ་ན་ཙོགས་ལ་ང་ཏང་ཡང་ཅང་པའི་སྟོན་མོ་ཟེར་མཁན་ཅིག་ཡོད་ནོག། ག་ཁེ་ཏེ་ན་ཨེ་ནི་ཅང་པ་ག་ཁེ་ཏེ་ན་ད་ཅང་པ་ཟེར་ན་དོ་དོ་ཡུལ་གང་བོ་ཞིག་ག་ཡོང་སྲིད་ད་ནོག། ང་ཏང་ཇག་པ་ཟེར་མཁན་ཡོད་ནོག་ང་ལ་ཧ་ལེ། འོ་ད་ཇག་པ་ཟེར་མཁན་པོ་ཅིག་ཁོ་རང་གུ་རུབ་གུ་རུབ་ཡང་མེན་ན་ཚོགས་པ་ཚོགས་པ་བཅོས་ཏེ་ཨེ་ནི་ཡུལ་ཡུལ་བཅོམ་མ་སོང་སྟངས་ཀྱག། ཨེ་ནི་ལམ་ན་ཚོང་པ་ག་རུ་ན་ཚོང་པ་མང་པོ་ཡོད་སར་སྒུག་སྟེ་འདུག་སྟེ་ཨེ་ནི་འོ་དེ་ཚོང་པ་ངོ་བཅོམ་མེད་ཀྱག། འོ་ད་འོ་དེ་ཚོང་པ་བཅོམ་སྟེ་ཇག་པས་དེ་ནི་ཡུལ་བཅོམ་སྟེ་ཁྱོང་ན་ཡང་འདྲ། ཚོང་པ་བཅོམ་སྟེ་ཁྱོང་ན་ཡང་འདྲ། ཕྱུག་པོ་ཕྱུག་བདག་བཅོམ་སྟེ་ཁྱོང་ན་ཡང་འདྲ། འོ་དེ་ཚང་མ་བཅོམ་སྟེ་ཁྱོངས་ཏེ་ད་དེ་ནི་མི་མང་ལ་ང་ཏང་ད་སྟོན་མོ་དང་ཡང་མིན་ན་མི་མང་ལ་སྦྱིན་པ་བཏང་ཅིག་ཅིག་དེ་ནི་དོན་དང་མི་འདྲ་ཅེས་གྲ་སྒྲིག་དང་རྒྱས་པོ་བཅོས་ན་འོ་དེ་ཚང་མ་དེ་ནི་སྦྱིན་པ་འགྱུར་ར་ནོག་ག་ཟེར་ན་འགྱུར་ར་མ་ནོག་གསུངས་ཏེ་ནོག། འོ་དེ་ནི་མ་དག་པའི་སྦྱིན་པ་ཡིན་ནོག་ཟེར། ད་སྦྱིན་པ་ལ་ང་ཏང་དག་པའི་སྦྱིན་པ་ཞིག་བཏང་དགོས་ཏེ་ནོག། མ་དག་པ་ཟེར་ན་ཁོ་རྒྱུ་ཡི་སྒོ་ན་བསམ་བློའི་སྒོ་ན་མ་དག་ག་ཡོད་ཀྱག། དངོས་པོའི་སྒོ་ན་མ་དག་ག་ཡོད་ཀྱག། བསམ་བློའི་སྒོ་ན་མ་དག་ག་ཟེར་ན་པོ་ཅིག་ཅི་བསམ་བློ་དག་པོ་ཞིག་ཟེར་ན་པོ་ཅིག་སྤུས་དག་པོ་ཅིག་ཅི་དགོས་སེད་ཀྱག་ཟེར་ན་བསམ་བློ་དག་པོ་ང་ལན་དང་རྣམ་སྨིན་ལ་རེ་བ་རྩ་བ་ཉིད་ན་མེད་མཁན་ཅིག། ང་རང་མིང་ཆེན་མོ་དང་ང་རང་སྐད་གྲགས་ཆེན་མོ་དང་ང་མཐོང་ཆེན་མོ་ཡོང་ན་བསམ་སྟེ་འོ་ཟུག་གི་བསམ་བློའི་ཀུན་ན་རྩ་བ་ཉིད་ན་མ་ཡིན་མཁན་ཅིག། དེ་ན་ཙོགས་ལ་དེ་ནི་ག་ཁེ་ཏེ་ན་དངོས་པོ་རྣམ་པར་དག་པ་ག་ཟུག་ཞིག་དགོས་སེད་ཀྱག་ཟེར་ན། གཡོ་སྒྱུ་ཕྲ་མ་རྐུས་ཏེ་སྦས་ཏེ་ཧམ་པ་བཤད་དེ་མ་ཁྱོང་མཁན་ནི་དངོས་པོ་ཞིག་སྦྱིན་པ་བཏང་དགོས་སེད་ཀྱག་མ་གཏོགས། འོ་ཟུག་གི་དེ་ནི་གཡོ་སྒྱུ་ཕྲ་མ་གསུམ་བཀོལ་ཏེ་དེ་ན་ཙོགས་ལ་མགོ་སྐོར་བཏང་སྟེ་ཅ་ལག་དངོས་པོ་བསགས་ཏེ་འོ་དོ་སྦྱིན་པ་བཏང་མཁན་བཅོ་ན་ཡང་སྦྱིན་པ་འགྱུར་ར་མེད་ཀྱག་ད། སོང་པ་སང་ན་ད་དེ་ཚང་མ་ཁེ་ཏེ་ན་ང་ཏང་ཚང་མ་ཅི་ནོག། འོ་ད་དེ་ནི་ག་ཆོས་ཀྱི་སྦྱིན་པ། དེ་ནི་མི་འཇིགས་པའི་སྦྱིན་པ། དེ་ན་ཙོགས་ལ་ཟང་ཟིང་གི་སྦྱིན་པ། འོ་ད་སྦྱིན་པའི་ཉམས་ལེན་གསུམ་ལ་འཇུག་ཙ་ན་འོ་ཟུག་གི་འཇུག་དགོས་སེད་ཀྱག། དེ་ནི་ག་རྒྱལ་སྲས་བྱང་ཆུབ་སེམས་དཔའ་རྣམས་ཀྱིས་ཡང་འོ་ད་དེ་ན་རང་འོ་དེ་ནི་ཉམས་ལེན་མཛད་དེ་ཅིག་ཡོང་ཡོད་པ་སང་ན་སྐྱོད་ཡོད་པ་སང་ན་ཁོང་ཆོས་པོ་ཁེ་ཏེ་ན་སྤུས་དག་པོ་དང་ཚད་དང་ལྡན་པ་དང་ཡང་དག་པ་འགྱུར་ཡོད་ཀྱག། འོ་སོང་པ་སང་ན་ང་ཏང་ཚང་མ་སང་འོ་ད་སྔར་གྱི་རྒྱལ་སྲས་བྱང་ཆུབ་སེམས་དཔའ་རྣམས་ཀྱིས་ལམ་ག་ཟུག་ཞིག་ཡིན་ན་སྐྱོད་དེ་འདུག། འོ་དེ་ངོ་ལྟས་ཏེ་འོ་དེ་ངོ་ནི་ཀ་ན་ང་ཏང་མིག་དཔེ་བླངས་ཏེ་ང་ཏང་འོ་དེ་ན་ལམ་པའི་ནང་འཇུག་དགོས་ཤེས་པོ་ཁེ་ཏེ་ན་འོ་ད་མ་ཁག་ཅན་དང་རྩ་ཆེན་མོ་ནང་དྲག་པོ། སོང་པ་སང་ན་ད་ང་ཏང་དེ་རིང་ག་ཁེ་ཏེ་ན་ལག་ལེན་སོ་བདུན་མའི་ནང་ག་སྦྱིན་པའི་ཉམས་ལེན་ནི་སྐོར་ལ་ཧ་ལས་ལས་བྱང་ཆུབ་འདོད་པའི་ལུས་ཀྱང་བཏང་དགོས་ན། ཕྱི་རོལ་དངོས་པོ་རྣམས་ལ་སྨོས་ཅི་དགོས། དེ་ཕྱིར་ལན་དང་རྣམ་སྨིན་མི་རེ་བའི། སྦྱིན་པ་གཏོང་བ་རྒྱལ་སྲས་ལག་ལེན་ཡིན། ཟེར་མཁན་ནི་ག་ནི་ང་ཏང་ཤོ་ལོ་ཀ་གཅིག་པའི་སྐོར་ལ་མདོར་བསྡུས་མདོར་བསྡུས་ཞུས་ཏེ་ཞུས་ཏེ་དེ་ནི་ཚང་མ་ལ་ཐུགས་རྗེ་ཆེ།